ສະບາຍດີຈ້າທຸກຄົນ, ວັນນີ້ນ້ຳເພັດມາທີ່ຖ້ຳປາເສື່ອມນະ. ນີ້ຄືທາງເຂົ້ານະຈ້າທຸກຄົນ, ເນື່ອງຈາກວ່າເມື່ອກີ້ນີ້ນ້ຳເພັດເຂົ້າມາແລ້ວ ແລ້ວນ້ຳເພັດໄມ່ໄດ້ຖ່າຍ, ຕອນນີ້ນ້ຳເພັດເຂົ້າມາຖ່າຍຢູ່ທາງໃນແລ້ວ ສວຍມາກເລີຍນະທຸກຄົນ. ເນີ້ຍ ຖ້ຳເຂົາເປີດໃໝ່ຈ້າ ສວຍໆ ສວຍມາກໆ. ເນີ້ຍ ນ້ຳກໍງາມແຮງ ເປັນຜາຫີນແບບນີ້ເລີຍ ເປັນຜາຫີນແບບນີ້ເລີຍເດີ. ວິວງາມແຮງ ງາມແບບນີ້ເລີຍຈ້າ. ມືສັ່ນເລີຍ. ເນີ້ຍ ຜາຫີນມັນຈະເປັນແບບນີ້ ຜາຍ້ອຍເນາະ ອັນນີ້ ທຸກຄົນ ນີ້ເຂົາເອີ້ນຜາຍ້ອຍຈ້າ. ນີ້ເຫັນໄໝ ສວຍມາກໆເລີຍ. ເຂົາເປີດໃໝ່ເດີ ຖ້ຳເຂົາເປີດໃໝ່. ເນີ້ຍ ຍ້ອຍໆແບບນີ້ນະ ງາມແຮງ. ທາງໃນແຮງງາມແຮງ ງາມຫຼາຍໆ. ກ້ອງນ້ຳເພັດບໍ່ຢາກແຈ້ງປານໃດຈ້າທຸກຄົນ. ນີ້ ງຽບຂະໜາດເລີຍ ກ້ອງສີມົວໆ ງຽບຂະໜາດເລີຍ. ນ້ຳເພັດລືມເອົາຂາຕັ້ງກ້ອງມາເດີຄ່ະ ເນື່ອງຈາກວ່າຟ້າວມາແຮງ. ທາງໃນເຢັນມາກເລີຍນະທຸກຄົນ. ເຂົາເປີດໃໝ່ ປຸ້ງ ງຽບສະໜິດ. ກ້ອງບໍ່ຢາກແຈ້ງປານໃດວະ ມົວໆ. ຕົວນີ້ເປັນສີຟ້າແລ້ວ. ທາງນີ້ແຮງງາມແຮງນະທຸກຄົນ ເປັນສີແບບນີ້. ຖ້ຳນ້ຳຍ້ອຍ ງຽບແຮງ. ເນີ້ຍ ນ້ຳເພັດຍັງຖ່າຍບໍ່ໄດ້ສຸດເດີທຸກຄົນ ບໍ່ໄດ້ສຸດຖ້ຳ ເນື່ອງຈາກວ່າເຂົາເປີດຖ້ຳໃໝ່ເນາະ. ນ້ຳເພັດມາຫຼິ້ນຈ້າ ງຽບແຮງເລີຍ. ຕອນນີ້ນ້ຳເພັດກຳລັງຈະເດີນທາງໄປຕໍ່ ເນື່ອງຈາກວ່າໂທລະສັບນ້ຳເພັດ